ଆର୍ କିଛି ସମୟ ଆଗରୁ ରଜାତିହାର ନୂଆଖାଇ ଲଗନ। ନନ୍ଦୋତ୍ସବ ଦିନ ସମ୍ବଲପୁର ବରହମପୁରା ଗୁଡ଼ିନେ ପଣ୍ଡିତ ମଣ୍ଡଳୀ ବାହାର କରବେ ନବାନ୍ନ ସମିଆ। ତେହେରୁ ସମଲେଶ୍ୱରୀ ମନ୍ଦିରକେ ପଠାଯିବା ଲଗନ ପତ୍ରିକା। ଦେବଗଡ଼ ଜିଲ୍ଲା ତିଲେଇବଣି ବ୍ଲକର ଗୁଟେ ସ୍କୁଲନେ ଚଡ଼କ। ପାଠପଢ଼ା ଚାଲିଥିଲା ବେଲକେ ଚଡ଼କ ମାରବାନୁ 10 ଛାତ୍ରଛାତ୍ରୀ ଗୁରୁତର। ସ୍କୁଲ ଛାତ କଣା ହେଇଯାଇଥିବାର ସୂଚନା। ବନ୍ଦ ହେଲା ହୀରାକୁଦ ଡ୍ୟାମର ଚାରଟା ଗେଟ୍, 20ଟା ଗେଟ୍ନେ ଚାଲୁଛେ ବଏଡ଼ ପାଏନ୍। ଏସ୍ଆରସିଙ୍କର ସୂଚନା, କାଏଲ ତକ୍ ଡ୍ୟାମର ୱାଟର ଲେଭେଲ 620.5 ଫୁଟ କରବାରକେ ଟାର୍ଗେଟ। କମିଛେ ବର୍ଷା, ହେଲେ ନାଇଁ ସୁଧରିବା ଲୋକଙ୍କର ଦୁର୍ଦ୍ଦଶା। ବୌଦ୍ଧ ହରଭଙ୍ଗା ବ୍ଲକର 20ଟା ଗାଁକେ ଯା ଆସ ଠପ୍। ସିଆଡ଼େ ସୁବର୍ଣ୍ଣପୁର ବିନକା ସହରର ଏକର ଏକର ପନିପରିବା ଫସଲ ନୁକସାନ। ଆର୍ ଗୁଟେ ଲଘୁଚାପ ପ୍ରଭାବନେ ରାଏଜ୍ ସାରା ଫେର୍ ବର୍ଷିବା। ପଶ୍ଚିମ ଓଡ଼ିଶାର ଛଅଟା ଜିଲ୍ଲାକେ ଜୋର ବର୍ଷା ନେଇକରି ଅରେଞ୍ଜ ୱାର୍ଣ୍ଣିଂ। 2 ଦିନ ତକ୍ ବର୍ଷା ନେଇ ପାଣିପାଗ ବିଭାଗ ତରଫୁ ଆଲର୍ଟ। ନୂଆପଡ଼ାନେ ଫେର୍ ମାଓ ତାଣ୍ଡବ। ଘରୁ ଉଠେଇ ନେଇ ଯୁଆନକୁ ମର୍ଡର କଲେ ମାଓବାଦୀ। ସୁନାବେଡ଼ା ଅଭୟାରଣ୍ୟ ଢେକୁନପାନି ଗାଁନେ ଇନଫର୍ମର ସନ୍ଦେହନେ ହତ୍ୟା କରିଥିବାର ପୁଲିସର ସୂଚନା। କମ୍ବିଂ ଅପରେସନ ଜୋରଦାର। ଆର୍ ବଲାଙ୍ଗୀରେ ମାର ଆଏକାଘାଡ଼େ ପୋକେ ମର୍ଡର ଘଟଣା। ଆଘରର ଦୁଶ୍ମନୀକେ ନେଇକରି ସୁପାରୀ ଦେଇ ଭାଇକେ ମାରଲା ଭାଇ। ଚାର ଅଭିଯୁକ୍ତଙ୍କୁ ଗିରଫ କରି ସିନ୍ ରିକ୍ରିଏଟ୍ କଲା ବଲାଙ୍ଗୀର ପୁଲିସ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମିତେଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ବାହାରଲା ନୂଆଖାଇ ଲଗନ। ନନ୍ଦୋତ୍ସବ ଦିନ ସମ୍ବଲପୁର ବରହମପୁରା ଗୁଡ଼ିନେ ନୂଆଖାଇ ଲଗନ ବାହାର କରାଯାଏସି। ପରମ୍ପରା ହିସାବେ ଫି ବଛର ଜନ୍ମାଷ୍ଟମୀ ଆର ଦିନକେ ନନ୍ଦୋତ୍ସବ ତିଥିନେ ବରହମପୁରା ମନ୍ଦିର ଟ୍ରଷ୍ଟ କମିଟି ତରଫୁ ନୂଆଖାଇ ଲଗନ ବାହାର କରାହେସି। ମନ୍ଦିର କମିଟିର କିଛି ପଣ୍ଡିତ ଆର୍ ଜ୍ୟୋତିଷମାନକୁ ନିୟୁତା କରିଥାଏସନ୍। ଲଗନ ପତରକେ ବରହମପୁରା ମନ୍ଦିର ଟ୍ରଷ୍ଟ ତରଫୁ ମା ସମଲେଶ୍ୱରୀଙ୍କର ମନ୍ଦିରେ ଦିଆହେସି। ଇତାରୁ ଉତାରୁ ଇଷ୍ଟଦେବୀଙ୍କର ଗ୍ରହ ନକ୍ଷତ୍ର ଗଣନା କରି ବାହାରସି ନୂଆଖାଇ ଲଗନ। ତେବେ ବାହାରି ଯାଇଛେ ଇ ବରଷର ଲଗନ, ନୂଆଖାଇ ଲଗନ ବାହାରି ଯାଇଛେ। ସିଘା ତିହାର ନୂଆଖାଇ ଲାଗି ପଶ୍ଚିମ ଓଡ଼ିଶା ଲୁକେ ବରଷ ଗୁଟା ଟାକି ବଇଥିସନ୍। ଆର୍ ସେ ସମୟର ଅନ୍ତ ସରିଛେ। ଆର୍ ଆଜକାଲ ଲଗନ ବାହାରି ଯାଇଛେ ନୂଆଖାଇର। ସଞ୍ଜୟ ଜେନା ଅଛନ୍, ସମ୍ବଲପୁର ବ୍ୟୁରୋ ଚିଫ୍, ଆମର ସାଙ୍ଗେ ଜୁଡ଼ି ହେଇଛନ୍। ସଞ୍ଜୟ, ଶେଷେ ଏତେ ଦିନର ଟାକିଥିଲୁ, ନୂଆଖାଇ ଲଗନ ସମୟ ବାହାରି ଯାଇଛେ। କେତେବେଲେ ସମୟ ବାହାରିଛେ, କେତେବେଲେ ମାଙ୍କୁ ନବାନ୍ନ ଲାଗି ହେବା, ସଞ୍ଜୟ? ଦେଖନ୍ତୁ, ଇହାଦେ ଲଗନ ବାହାରିଛି ମା ସମଲେଇଙ୍କ ଠାରେ। କେତେବେଲେ ଲଗନ, କେତେ ନବାନ୍ନ ଲାଗବା, ଆଇବାର ବୁଧ ମାସ ଉଜଲ ପଖର ପଞ୍ଚମୀ ତିଥିନ, ସକାଳ 10ଟା 47ନୁ 11ଟା ଭିତରେ ମାଙ୍କ ଠାନେ ନବାନ୍ନ ଲାଗି ହେବ। ଆପଣ ଦେଖନ୍ତୁ, ପଣ୍ଡିତ ମାନେ ଅଛନ୍, ବହୁତଟେ ସମୟ ବିଷ୍ଣୁ ସହସ୍ରନାମ ପାଠ ଉତାରୁ, ତାର ଉତାରୁ ମାନେ ମାଙ୍କର ରାଶି ନକ୍ଷତ୍ର ଇତାକୁ ବିଚାରକୁ ନେଇକରି କାଲକୁଲେସନ କରିଥିଲେ, ତାର ଉତାରୁ ସମିଆ ବାହାରିଛେ, ଶୁଭ ଲଗ୍ନ ବାହାରିଛେ। ସିଧାସଳଖ ପଣ୍ଡିତ ମାନଙ୍କର ପ୍ରତିକ୍ରିୟା ନେଇଯିବା। କେନ୍ କେନ୍ ମାଙ୍କର କେନ୍ ରାଶି ଅଛି, କେନ୍ ଲଗ୍ନ ଥି ମାଙ୍କର ଯେ ଲଗ୍ନ ବାହାରିଛେ, ମାଙ୍କ ଠାନେ ନବାନ୍ନ ଲାଗି ଯେନ୍ ସମିଆ ଶୁଭ ଲଗ୍ନ ବାହାରିଛେ, ପ୍ରତିକ୍ରିୟା ନେବା। ଯେ ପଣ୍ଡିତ ମାନେ ଅଛନ୍, ପ୍ରତିକ୍ରିୟା ନେବା। କେନ୍ ଆଧାର ଥି ମାଙ୍କର ଫି ବଛର କରାହେଇଛେ। ଆପଣ ଦେଖୁନ୍, ହାତେ ସେମାନେ ଧରିଛନ୍, ପଣ୍ଡିତ ଆଜ୍ଞାଙ୍କ ପାଖରେ ଅଛେ, ଯେନ୍ ଲଗନ ବାହାରିଛେ, ପ୍ରତିକ୍ରିୟା, ସିଧା ପ୍ରତିକ୍ରିୟା ନେଇଯିବା, ପଣ୍ଡିତଙ୍କ ପ୍ରତିକ୍ରିୟା ନେଇଯିବା ଯେ କେନ୍ ଆଧାର ଥି ଯେନ୍ ମା ସମଲେଇଙ୍କର ଯେନ୍ ଅଛେ ରାଶି ଆର୍ ନକ୍ଷତ୍ର ଯେନ୍ ଅଛେ, ସେଇ ହିସାବରେ ମାଙ୍କର ଯେ ଶୁଭ ଲଗନ ବାହାରିଛି, ପହିଲା ମା ସମଲେଇଙ୍କ ଠାନେ ନବାନ୍ନ ଲାଗି ହେବ। ଆର୍ ତାରୁ ତାରୁ ଘରେ ଘରେ ସଭେ ନବାନ୍ନ ଭକ୍ଷଣ କରିବେ, ନୂଆ ଖାଇବେ। ଇଏ ହେଉଛି ସିଧାସଳଖ ଦୁରୁଷ ଝାଡ଼ୁଆପଡ଼ାର ବ୍ରହ୍ମପୁରା ଗୁଡ଼ିନେ ଏ ଲଗନ, ଶୁଭ ଲଗନ ବାହାରିଛେ। ପଣ୍ଡିତମାନଙ୍କ ଭିତରେ ବହୁତ ସମୟ ଧରି ତର୍କ ବିତର୍କ, ଭିନ୍ନ ଭିନ୍ନ ଯେନ୍ ପାଞ୍ଜିକା ଅଛି ବା ପାଞ୍ଜି ଅଛି, ଇତାର ଆଧାରେ ସେମାନେ ଲଗନ ବାହାର କରିଛନ୍। ପ୍ରତିକ୍ରିୟା ନବା, ଯେନ୍ ପଣ୍ଡିତମାନେ ଅଛନ୍, କି କାଁ କାଁ କେନ୍ ଆଧାରେ ମାଙ୍କର କାଁ ଲଗନ ଅଛି, ପଚରିବା, ପଣ୍ଡିତ ଅଛନ୍। ଆଜ୍ଞା। ଆଜ୍ଞା, ଲଗନ ବାହାରଲା। ଆଜ୍ଞା, ବାହାରଲା ଲଗନ ଇହାଦେ 10ଟା। ଆଜ୍ଞା, 10:15ରୁ। ଫେର୍ ଘାଏ ଯେନ୍ ସମୟ ସୂଚନା ଦିଆହେଇଥିଲା 10:47 11 ଭିତରେ, ଫେର୍ ଘାଏ କିଛି ତର୍କ ବିତର୍କ ଭେଲ୍ ଚାଲିଛି। କାଁ ଭିନ୍ନ ଯେତେ, ଓଡ଼ିଆର ଗୋଟେ କଥା, ଯେତେ ମୁନି ତେତେ ମତ। ତ ଭିନେ ଭିନେ ପଣ୍ଡିତମାନଙ୍କର ଯେନ୍ ଆଧାର ଅଛି, ଗଣନା କରାହଉଛି, ସେ ଆଧାର ଥି ଦେନ୍ ପହିଲା 10:47ନୁ 11ଟା ଭିତରେ ହେଇଥିଲା। ଫେରକା କିଛି ବହୁତ କିଛି ଆଲୋଚନା ଚାଲିଛେ ପଣ୍ଡିତମାନଙ୍କ ଭିତରେ, ସହମତି କି ଅସହମତି। ଆଜ୍ଞା, ଟାଇମ୍ କେତେ ଫାଇନାଲ ହେଲା? ଟିକେ ସରିଯାଉ, ସରିଯାଉ, ଏଟା ସରିଯାଉ, ତାପରେ କହେମା। ଟିକେ ରହିଯାଉ, ନାଇଁ, ଟିକେ ଫାଇନାଲ। ଓକେ, ଆପଣ ଦେଖୁନ୍, ଯେନ୍ ଶୁଭ ଲଗନ କୁହାହେଇଥିଲା 10ଟା, ଆଚ୍ଛା, ଆଇବାର 10:47ନୁ ମାଙ୍କର ଯେନ୍ ରାଶି ନକ୍ଷତ୍ର ଯେନ୍ ଅଛେ, ସେଇ ହିସାବରେ ଗଣନା କରବା ଉତାଳୁ ମା ସମଲେଇଙ୍କର ତୁଲା ଲଗ୍ନ ଯେନ୍ ଅଛେ ମାଙ୍କର, ସେ ଲଗ୍ନ ହିସାବରେ କାଲକୁଲେସନ କରାହେଇଛି ମାଙ୍କର କେତେବେଳେ ମାଙ୍କ ଠାନେ ନବାନ୍ନ ଲାଗି ହେବା। ଆର୍ ଯେନ୍ ପରମ୍ପରା ଅଛି ଫି ବଛର ଜନ୍ମାଷ୍ଟମୀ ତା ତହିଁ। ଟାଇମ୍ ଫେର୍ ଚେଞ୍ଜ ହଉଛି। ଆଚ୍ଛା, ଓକେ, 10:56 ବୋଧେ ଯେନ୍ ସମୟ ଦିଆ ହେଇଥିଲା, ଫେର୍ କାହେ କିଛି ସମୟରେ କିଛି ଫେର୍ ପରିବର୍ତ୍ତନ ଫେର୍ କରୁଛନ୍ ପଣ୍ଡିତ ମାନେ। ଯେନ୍ ସମୟ ଲଗନ ବାହାର ଥିଲା, କିଛି ବୋଧ ହୁଏ ଆପତ୍ତି କିଛି ପଣ୍ଡିତ ମାନଙ୍କର ଅଛି, କାରଣ ଯେନ୍ ମାନେ ଅଛନ୍, ପଣ୍ଡିତ ମାନେ ଅଛନ୍, ପଣ୍ଡିତ ମାନେ ବହୁତ ଜ୍ଞାନୀ ଗୁଣିଆନ, ଜ୍ଞାନୀ ଆର୍ ଗୁଣିଆନ। ହେଥିଲାଗି ଫେର୍ କାହେ ଯେନ୍ ଫାଇନାଲ ହେଇଥିଲା, ଫେର୍ କାହେ ଟିକେ ସଂଶୋଧନ ହଉଛେ। ଯେନ୍ ଆଧାର ଥି, ଯେନ୍ ପଞ୍ଜିକାର ମାଙ୍କ ରାଶି ନକ୍ଷତ୍ର, ଯେନ୍ ମାନେ ପଣ୍ଡିତ ମାନେ ଅଛନ୍, ବହୁତ ଅନୁଭବୀ ଅଭିଜ୍ଞ ପଣ୍ଡିତ ମାନେ ଅଛନ୍, ଫେର୍ କାହେ କିଛି ବୋଧ ହୁଏ ଆପତ୍ତି ବା ରହିଛେ ପଣ୍ଡିତ ମାନଙ୍କ ଭିତରେ। ଆପଣ ସିଧାସଳଖ ଦୃଶ୍ୟ ଦେଖୁଛନ୍। ଏତ କୁହାଗଲା ପହିଲା 10:47ନୁ 11ଟା ଭିତରେ ବାହାରବା, ଫେର୍ କାହେ ଆଉ ଗୋଟେ କାଲକୁଲେସନ ଚାଲିଛେ। ଆର୍ ଜଣେ ପଣ୍ଡିତ ଯେନ୍ ତାଙ୍କର ନିଜର ମତାମତ ରଖୁଛନ୍, ବୋଧ ହୁଏ 2-3 ମିନିଟ୍ର ଫରକ ବୋଧ ହୁଏ ଯାହା ଫେର୍ ଘାଏ ସେମାନେ କାଲକୁଲେସନ କରୁଛନ୍। 10:47ରୁ 11ଟା ଭିତରେ କୁହାହଉଥିଲା, 10:56, ଫେର୍ ଘାଏ 10:56 ବୋଲି ବାହାରୁଛେ ପତ୍ରିକା ନବା। ଏବଂ 10:56 ନା 10:47, ଇଏ ଯେନ୍ ଟାଇମ୍ ଅଛେ, ପ୍ରକୃତରେ ପଞ୍ଜିକା ଯେଉଁମାନେ ଗଣନା କରୁଛନ୍, ସେମାନଙ୍କ ଭିତରେ ଯେନ୍ ପଞ୍ଜିକା ହିସାବରେ କାଣା କାଣା ରାଶି, ନକ୍ଷତ୍ର, ଲଗ୍ନ, ଇଟାକୁ ନେଇକରି ଯେନ୍ କାଲକୁଲେସନ ହେଇଥିସି, ଇଏର ଭିନ୍ନ ଭିନ୍ନ ପଣ୍ଡିତ ମାନେ ଅଛନ୍, ନିଜ ନିଜର ମତ ସେମାନେ ଦଉଛନ୍। ପହିଲା 10:47ନୁ 11ଟା ସ୍ଥିରୀକୃତ ହେଲା, ଲଗ୍ନ ଫାଇନାଲ ହେଇଥିଲା। ଫେର୍ ଘାଏ ସେମାନେ କିଛି ଆର୍ ଯେନ୍ ପଣ୍ଡିତ ମାନେ ଅଛନ୍, ପୁଣି ବୋଧେ କିଛି ଆପତ୍ତି ରହିଛି। ଫେର୍ ଘାଏ ଟାଇମିଂରେ ଟିକେ ସାମାନ୍ୟ ପରିବର୍ତ୍ତନ ହଉଛି, ଯେନ୍ଟା କି ସୂଚନା କମିଟି ତରଫରୁ ଦିଆ ହେଇଥିଲା ଯେ 10:47ନୁ 11ଟା ଭିତରେ ହବ। ତ ସେ ଟାଇମ୍ ଯାହା ବି ହଉ, ମ୍ୟାକ୍ସିମମ୍ 5-10 ମିନିଟ୍ ଏପାଖ ସେପାଖ ହବ, ଜହ ଟାଇମ୍ ନୁହେଁ। ଆର୍ ଯେ ଟାଇମ୍ ଯେନ୍ ଫାଇନାଲ ଟାଇମ୍ ହେବ, ସେଇ ହିସାବରେ ଇନୁ ମା ସମଲେଇଙ୍କ ଗୁଡ଼ିକୁ ସେନକୁ ଯିବା, ଲଗନ ପତ୍ର ଯିବା, ସେନ ସେଇ ହିସାବରେ ଲଗନ ବା ଶୁଭ ଲଗନ ହିସାବରେ ମାଙ୍କ ଠାନେ ନବାନ୍ନ ଲାଗି ହେବା, ଆର୍ ତାର ଉତାରୁ ସଭେଁ ଘରେ ଘରେ ନବାନ୍ନ ଭକ୍ଷଣ କରବେ। ଇହାଦେ ଲେଖା ଚାଲିଛେ, ଆପଣ ଦେଖୁଛନ୍ ସିଧାସଳଖ ପଣ୍ଡିତ ମାନେ ଅଛନ୍, ପଣ୍ଡିତ ମାନେ ଲେଖା ଚାଲିଛେ। ଏବେ ବୋଧେ ସମୟର 5-10 ମିନିଟ୍ ଇଆଡ଼େ ସିଆଡ଼େ ହଉଛେ ସମୟ, ବୋଧେ 10:47ନୁ 11ଟା କୁହାଥିଲା, ବୋଧ ହୁଏ 10:50 କି 10:50ରୁ 11ଟା ଏନ୍ତା ହବ ବୋଲି ସେମାନେ ଟାଇମ୍ ଟିକେ କାଲକୁଲେସନ କରୁଛନ୍। ରାଶି ଆର୍ ନକ୍ଷତ୍ରକୁ ନେଇକରି ମା ସମଲେଇଙ୍କର ଏଠାନେ କେତେବେଲେ ଲାଗବା, ନବାନ୍ନ ଲାଗବା, ଏଟାକୁ ନେଇକରି ସେମାନେ ଟିକେ ପୁଣି ପରିବର୍ତ୍ତନ କରାହଉଛି। ଫାଇନାଲ ହେଇସାରିଥିଲା, ଇହାଦେ ଫେର୍ ଟିକେ ପରିବର୍ତ୍ତନ ହଉଛି। ଆମେ ଟାକମା ବୋଧହୁଏ 30 ସେକେଣ୍ଡ ଭିତରେ ଯେନ୍ ସମୟରେ ଯେନ୍ ପରିବର୍ତ୍ତନ ହଉଛି, ସେ ପରିବର୍ତ୍ତନ ନେଇକରି ଫେର୍ ଘାଏ ସେମାନେ ଲେଖୁଛନ୍। କାଇଁଥି ଲାଗି କେନ୍ ରାଶି ନକ୍ଷତ୍ର ହିସାବରେ, କାଇଁଥି ଲାଗି କେନ୍ ଆଧାର ଥି ଯେନ୍ ସମୟ ନିର୍ଘଣ୍ଟ କରାହେଇଛି, ସେ ବାବଦରେ କଥା ଲାଗମା। ପଣ୍ଡିତଙ୍କର ପ୍ରତିକ୍ରିୟା ଆଗେ ନେଇଯିବା। କେତେବେଳେ ଫାଇନାଲ ଯେନ୍ ସମୟ ବାହାରଲା, କେତେବେଲେ ହେଲା, କହେମା, ତାଙ୍କ ପ୍ରତିକ୍ରିୟା ନେମା ସିଧାସଳଖ। ଯେନ୍ ପଣ୍ଡିତ ମାନେ ଅଛନ୍, ଅନୁଭବୀ ଅଭିଜ୍ଞ ପଣ୍ଡିତ ମାନେ ଅଛନ୍, ସେମାନେ କାଲକୁଲେସନ କରୁଛନ୍, ନିଜସ୍ୱ ମତାମତ ବି ସେମାନେ ରଖୁଛନ୍। ଫେର୍ ଘାଏ ଚେଷ୍ଟା କର୍ମା ପ୍ରତିକ୍ରିୟା ନେବାର୍ ଲାଗି। ଆଜ୍ଞା, ଫାଇନାଲ ହେଲା ନା? ଏବେ କେତେ? 10:47। ଓକେ, ଆପଣ ଦେଖୁନ୍, ଆର୍ 30 ସେକେଣ୍ଡ ପାଖାପାଖି ଲାଗବା, ଯେନ୍ଟା ଫେର୍ ସେନ ଫାଇନାଲ କଲେ ଲେଖୁଛନ୍, ହେଲା। ଇଟା ଯେନ୍ ଲେଖୁଛନ୍, ପତ୍ରିକା ଲେଖୁଛନ୍, ଇଟା ମା ସମଲେଇଙ୍କ ମନ୍ଦିରକେ, ମା ସମଲେଇଙ୍କ ଗୁଡ଼ିକେ ଯିବା, ସେନ ଯେନ୍ ହିସାବରେ ଲେଖା ହଉଛି, ସେଇ ହିସାବରେ ମାଙ୍କ ଠାନେ ନବାନ୍ନ ଲାଗି ହେବା, ହେଲା। କିନ୍ତୁ ପହିଲା ସେମାନେ 10:47ନୁ 11ଟା ଦିଆଯାଇଥିଲା। ଯଦି ବି କିଛି ଇଆଡ଼େ ମ୍ୟାକ୍ସିମମ୍ 5 ମିନିଟ୍, 10 ମିନିଟ୍ ଭିତରେ ହେବା, ଫରକ ପଡ଼ବା। ଯେ କମିଟିର ଯେନ୍ ମାନେ ଅଛନ୍, ପ୍ରତିକ୍ରିୟା ନେବା। ଆଜ୍ଞା, ଏ ଯେନ୍ ଟାଇମିଂ, ଯେ ଟାଇମିଂରେ କାଇଁ ଥିଲା କି ଏ ଯେନ୍ ବାହାର ଥିଲା 10:47ରୁ 11ଟା, ଟିକେ ପରିବର୍ତ୍ତନ ଆଜ୍ଞା? ଆଜ୍ଞା, ଟାଇମ୍ ଟିକେ ପରିବର୍ତ୍ତନ ହେଲା। ପରିବର୍ତ୍ତନ କାହିଁ ଥିଲା ଆଜ୍ଞା? ପରିବର୍ତ୍ତନର କିଛି ତାଙ୍କର ପଣ୍ଡିତମାନଙ୍କର ଭିତରେ ଇଏ ହେଇକରି ଫେର୍ ସାମୂହିକ ଭାବେ ସେମାନେ ଡିସିଜନ ନେଲେ 10:56, 10:56ରୁ 11:10। ଏବେ ସିଧାସଳଖ ଦେଖମା, ପଣ୍ଡିତ ଡିକ୍ଲେୟାର କରୁଛନ୍, ଦେଖେଇଦେବା। ॐ परं ब्रह्मणे नमः। ॐ श्री समलेश्वरी देव्यै नमः। ବୀର ବିକ୍ରମ ସମ୍ବତ୍, ଟିକେ ଆଜ୍ଞା, ଦେଖିଦଉନ୍ ଟିକେ। 2079, ଶକାବ୍ଦ 1944, ଭାଦ୍ରବ ଶୁକ୍ଳପକ୍ଷ ପଞ୍ଚମୀ ତିଥି ଗୁରୁବାର, ଇଂରାଜୀ ତା ସେପ୍ଟେମ୍ବର 1 ତାରିଖ 2022, ଦିବ 10 ଘଣ୍ଟା 56 ମିନିଟ୍ରୁ 11 ଘଣ୍ଟା 10 ମିନିଟ୍ ମଧ୍ୟେ ତୁଳା ଲଗ୍ନେ ମିଥୁନ ନବାଂଶେ ମା ସମଲେଶ୍ୱରୀଙ୍କର ନିକଟରେ ନବାନ୍ନ ଅର୍ପଣ କର୍ମକୁ ଶୁଭ। 10 ଘଣ୍ଟା 56 ମିନିଟ୍ରୁ 11 ଘଣ୍ଟା 11:10 ମଧ୍ୟେ ମା ସମଲେଶ୍ୱରୀଙ୍କ ନିକଟରେ ନବାନ୍ନ ଅର୍ପଣ କର୍ମକୁ ଶୁଭ। ଶୁଣୁଥିଲେ ପ୍ରତିକ୍ରିୟା, 10:56ରୁ 11:10 କହିଲା, 10:47ରୁ 11 ଥିଲା, 10:56ରୁ 11:10। ଯେନ୍ ଆପଣ ଶୁଣୁଛନ୍ ପ୍ରତିକ୍ରିୟା, ଏଥର ସମୟରେ କିଛି ପରିବର୍ତ୍ତନ ହେଇଛି, 10:56ରୁ 11:10 ପଣ୍ଡିତ ମାନେ କହିଛନ୍। ଯେ କମିଟିର ଯେନ୍ ଅଛେ ତାର ପ୍ରତିକ୍ରିୟା ଫେର୍ ଘାଏ ନବା, ସହଦେବ ଅଛନ୍, ସିଧାସଳଖ ପ୍ରତିକ୍ରିୟା ନବା। ଆସୁନ୍, ଆସୁନ୍। ଯେନ୍ ସମୟ ସୂଚୀରେ ଯେନ୍ କାଲକୁଲେସନ ହଉଥିଲା, ଟିକେ କହିବେ କଣ ପରିବର୍ତ୍ତନ ହେଇଛି ଟାଇମିଂ? ଟାଇମିଂ ପରିବର୍ତ୍ତନ ଏଥିର୍ଲାଗି ଯେ ସମଲେଶ୍ୱରୀ ମନ୍ଦିରର ପୂଜକମାନେ ସେମାନେ ଅନୁରୋଧ କରସନ୍ ସବୁଥର କି ଟିକେ ଡେରି ହେଲେ ତାଙ୍କୁ ସୁବିଧା, ବିଭିନ୍ନ ରୀତି ପାଇଁ ବିଭିନ୍ନ ଦେବା ଦେବୀଙ୍କୁ ଲଗେଇକି ସେମାନେ 10:56ରୁ 11ଟା 10 ମଧ୍ୟେ ମା ସମଲେଶ୍ୱରୀଙ୍କ ପାଖରେ ନବାନ୍ନ ଅର୍ପଣ କରାଯିବା। ଏଇଟା ଆମର ଯୋଉ ସମ୍ବଲପୁରର ବିଶିଷ୍ଟ ପଣ୍ଡିତମାନଙ୍କୁ, ଯେନ୍ମାନଙ୍କୁ ବ୍ରହ୍ମପୁରା ମନ୍ଦିର ଟ୍ରଷ୍ଟ ତରଫରୁ ଆମେ ନିମନ୍ତ୍ରଣ କରିଥିଲୁ, ସେମାନେ ସାମୂହିକ ଭାବେ ଏଠି ଡିସିଜନ ନେଇଛନ୍। ଆପଣ ଶୁଣୁଥିଲେ ପ୍ରତିକ୍ରିୟା, 10ଟା 56ରୁ 11ଟା 10 ଭିତରେ ଯେନ୍ ଶେଷେ ଆପଣ ପ୍ରତିକ୍ରିୟା କହିଲା, 10ଟା 47 ଥିଲା, ଏତେ ଟିକେ ପରିବର୍ତ୍ତନ ଆସିଛେ, ସମୟ ପରିବର୍ତ୍ତନ। ତ ଆପଣ ସିଧାସଳଖ ପଣ୍ଡିତଙ୍କ ଠାରୁ ଆପଣ ଶୁଣୁଥିଲେ, ଯାହା ପ୍ରତିକ୍ରିୟା ଶୁଣୁଥିଲେ ଆପଣ ପଣ୍ଡିତ ଠାରୁ। ଟାଇମ୍ ଶେଷେ ସମୟ ନିର୍ଘଣ୍ଟ ହେଇଛେ, ମାଙ୍କ ଠାନେ ଯେନ୍ ଶୁଭ ଲଗ୍ନ ବାହାରିଛି, ସେଇ ହିସାବରେ ମା ସମଲେଇଙ୍କ ଠାନେ ନବାନ୍ନ ଲାଗି କରାଯିବ, ତାର ତାର ଘରେ ଘରେ ସଭେ ନୂଆ ଖାଇବେ। ଇତିଶ୍ରୀ। ନିହାତି ସଞ୍ଜୟ, ବହୁତ ତର୍କ ବିତର୍କ ହେଲା। ପଣ୍ଡିତ ମାନେ, ଜ୍ୟୋତିଷ ମାନେ ଗୁଟେ ଠାନେ ବସଲେ, ସବୁ ଯାହା ମା ଇଷ୍ଟ ଦେବୀଙ୍କର ଗ୍ରହ ନକ୍ଷତ୍ର ଅଛେ, ସବୁକେ ହିସାବ କିତାବ କରିକିନା ଶେଷେ ଗୁଟେ ଲଗନ ସମିଆ ବାହାରିଛେ, ଯେନ୍ଟା କି 10:56ରୁ 11:10 ଭିତରେ ମାଙ୍କର ପାସେ, ମା ସମଲେଇଙ୍କର ପାସେ, ନିଜ ନିଜର ଇଷ୍ଟ ଦେବୀଙ୍କର ପାସେ ନବାନ୍ନ ଲାଗି ହେବା। ତେହେରୁ ଘରେ ଘରେ ସମସ୍ତେ ନୂଆ ଖାଇବେ। ବହୁତ ବହୁତ ଧନ୍ୟବାଦ ସଞ୍ଜୟ, ଆପଣଙ୍କର ସବୁ ସୂଚନା ଲାଗି। ଯେନେ ବଛର ଗୁଟା ଟକା ହେଇଥିସି, ନୂଆଖାଇ ଲଗନ କେଭେ ବାହାରବା, ସେ ହିସାବେ ସବୁ ପ୍ରସ୍ତୁତି ମୁହଲେସି। ଠିକ୍ ସେନ୍ତା ଯେନେ ସମ୍ବଲପୁର ନେ ଆମେ ଶୁଣୁଥିଲେ କି 10:56ରୁ 11:10 ଭିତରେ ନବାନ୍ନ ଲାଗି ହେବା। ଠିକ୍ ସେନ୍ତା ସୋନପୁର ନୂଆଖାଇ ଲାଗିର୍ ଭିର୍ ବାହାରି ଯାଇଛେ ଲଗନ। ସକାଲର 10 ବାଜିକରି 7 ମିନିଟ୍ନୁ 10 ବାଜିକରି 21 ମିନିଟ୍ ଭିତରେ ଲାଗବା ନବାନ୍ନ। ମାଙ୍କ ପାଖେ, ନିଜର ଇଷ୍ଟ ଦେବୀଙ୍କର ପାସେ ଇ ସମିଆ ଭିତରେ ନବାନ୍ନ ଲାଗି କରବେ, ତେହେରୁ ସମସ୍ତେ ଘରେ ଘରେ ନୂଆ ଖାଇବେ। ପରମ୍ପରା ହିସାବେ ଗଣନା କରିକିରି ଇ ସମିଆକେ ଧାର୍ଯ୍ୟ କରିଛନ୍ ସୋନପୁରବାସୀ। ତ ମହାନଦୀର ବଏଡ୍ ପାଏନ୍ କମଲା ହେଲେ ବଢ଼ଲା ଚାଷୀଙ୍କର ଦୁର୍ଦ୍ଦଶା। ଠିକ୍ ଅମଲ ସମୟାନେ ମହାନଦୀର ବଏଡ୍ ପାଏନ୍ ଚାଷୀଙ୍କର ପରିବା ବାଡ଼ିକେ ଯେ ପୁରା ବରବାଦ କରିଦେଇଛେ। ଗଲା 6 ଦିନ ଧରି ସୁବର୍ଣ୍ଣପୁର ଜିଲ୍ଲା ବିନକା ସହରର ଗୁଲାପଡ଼ା ଗାଁର ଏକର ଏକର ପନିପରିବା ଚାଷ ଜମି ବଏଡ୍ ପାଏନ୍ନେ ବୁଡ଼ି ରହିଥିଲା, ଯେନ୍ଥିଲାଗି ଭେଡ଼ି, କାକେର, ଝୁନଗା, ପୁଟଲ, ବାଇଗନ ଚାଷ ପୁରା ବରବାଦ ହେଇଯାଇଛେ। ଧାର କରଜ କରି ପରିବା ଚାଷ କରିଥିବାର ଚାଷୀଙ୍କର ମୁଡ଼େ ଇହାଦେ ବଏଡ୍ ପାଏନ୍ର ଚଡ଼କ ପଡ଼ିଛେ। ବଲାଙ୍ଗୀର ହସ୍ପିଟାଲ ଏରିଆନେ ମାର୍ ଆଁଖ୍ ଆଗାଡ଼େ ପୋକେ ମର୍ଡର ଘଟଣା। ଗଲା 16 ତାରିଖ ଦିନ ଘଟିଥିବାର ଇ ମର୍ଡର ଘଟଣାନେ ଚାର୍ ଅଭିଯୁକ୍ତ ଗିରଫ ହେଇଛନ୍। ତେବେ ଆଘରର ଦୁଶ୍ମନୀକେ ନେଇକରି 1 ଲାଖ ଟଙ୍କାର ସୁପାରୀ ଦେଇକରି କାକାର ପୋ ମର୍ଡର କରିଥିବା ନେଇକରି ଗୁଟେ ପ୍ରେସମିଟ୍ନେ ସୂଚନା ଦେଇଛନ୍ ବଲାଙ୍ଗୀର ଏସପି। ସେନେ ଟାଉନ ପୁଲିସ ହତ୍ୟାକାରୀଙ୍କୁ ଘଟଣା ଜାଗାନେ ଆନି ମର୍ଡରର ସିନ୍ ରିକ୍ରିଏସନ କରିଛେ। ତେବେ ଏନ୍ତା ଘଟଣା ପୁରା ଅଞ୍ଚଲନେ ଚର୍ଚ୍ଚା ହେଇଛେ। ଦେଖୁନ୍, ମର୍ଡରର ଲାଇଭ୍ ଡେମୋ ଦେଖଉଛନ୍ ନିଜେ ଏକା ମର୍ଡରର। କେନ୍ତା ମର୍ଡର କରିଥିଲେ ତାର୍ ଗୁଟ ଗୁଟ କରି ସତ୍ ରଖୁଛନ୍ ବଲାଙ୍ଗୀର ପୁଲିସ ଆଘାଡ଼େ। ଗଲା 16 ତାରିଖ ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲ ଏରିଆନେ ମାର୍ ଆଘାଡ଼େ ପୁଅକେ ମର୍ଡର କରି ଫେରାର ମାରିଥିଲେ ଇ ବଦମାସମାନେ। ସୁଦପଡ଼ାର ଅଜୁ ଦୋରାଙ୍କର ମୃତ୍ୟୁ ହେଇଥିଲା ବେଲେ ମା ଜୟନ୍ତୀ ଦୋରା ସିରିୟସ୍ ଅବସ୍ଥାନେ ହସ୍ପିଟାଲନେ ଭର୍ତ୍ତି ହେଇଥିଲେ। ଆର୍ ଘଟଣାର 4 ଦିନ ଭିତରେ ଚାର୍ ଜଣ ହତ୍ୟାକାରୀଙ୍କୁ ଗିରଫ କରିଛେ ବଲାଙ୍ଗୀର ପୁଲିସ। ଦେଖନ୍ତୁ, ଚାରି ଲୋକ ୟା ଭିତରେ ଆରେଷ୍ଟ ହେଇଛନ୍ତି। ତାର ମେନ୍ କଜ୍ ଅଫ୍ ଆକ୍ସନ୍ ଅଛି କି ସେ ମୁନ୍ନା ଦୋରା କରିକି ତାଙ୍କର ନିଜେ କଜିନ୍ ବ୍ରଦର ଅଛି। ଫର୍ଷ୍ଟ ରିସ୍ପଣ୍ଡର ପହଞ୍ଚିକି ସେଠି ଆମେ ସାଇଣ୍ଟିଫିକ୍ ଆନାଲିସିସ୍ କରୁଛୁ, ତାପରେ ଟେକ୍ନିକାଲ ଆନାଲିସିସ୍ କରିକି ଯୋଉ ବି ହ୍ୟୁମାନ୍ ଇଣ୍ଟେଲିଜେନ୍ସ କଲେକ୍ଟ କରିକି ତାର କୋଲାବରେସନ୍ କରିକି, କୋଲାବରେଟ୍ କରୁକି ଗୋଟେ କ୍ରାଇମ୍କୁ ଡିଟେକ୍ଟ କରୁଛୁ। ମୃତ ଅଜୁ ଦୋରା ଆର୍ ଭାଇ ମୁନା ଦୋରା ଭିତରେ ଆଘନୁ ଘରୁଆ ଝମେଲା ଲାଗି ରହିଥିଲା। ଏନ୍ତା କି ଅଜୁ ବାର ବାର ମୁନାର ଘର ଲୁକ୍କୁ ଗାଲି କରବାର ସାଙ୍ଗେ ଝଗଡ଼ା କରୁଥିଲେ, ଯେନ୍ଥିର୍ ଲାଗି ଅଜୁକେ ପୁରା ଜୀବନନୁ ମାରିଦେବାର୍କେ ଯୋଜନା କରିଥିଲା ମୁନା। ଏନ୍ତା କି ଅଜୁକେ ମାରବାର୍କେ ତିନ୍ ଜଣ ହତ୍ୟାକାରୀଙ୍କୁ 1 ଲାଖ ଟଙ୍କାର ସୁପାରି ଭିଲ୍ ଦେଇଥିଲା ମୁନା। ଗଲା 16 ତାରିଖ ସକାଲୁ ନିଜେ ଅଜୁର ଘର ପାସେ ରହି ହତ୍ୟାକାରୀଙ୍କୁ ଅଜୁ ଘରୁ ବାହାରିବାର ସୂଚନା ଦେଇଥିଲା ମୁନା। ଆର୍ ଇ ସମିଆନେ ଅଜୁକେ ମାରି ହତ୍ୟାକାରୀ ଫେରାର ହେଇଥିବାର ନେଇ ବଲାଙ୍ଗୀର ଏସପି ଗୁଟେ ପ୍ରେସ ମିଟ୍ନେ ସୂଚନା ଦେଇଛନ୍। ତାଙ୍କର ଫ୍ୟାମିଲି ରାଇଭଲରି ଥିଲା, ଗୋଟେ ଦୁଇ ମାସ ଭିତରେ ତାଙ୍କ ଭିତରେ ଝଗଡ଼ା ହେଇଥିଲା। ତାର ପରିଣାମ ସ୍ୱରୂପରେ ମୁନ୍ନା ଦୋରା କିଛି ଲୋକଙ୍କୁ ତାଙ୍କର ସୁପାରି ଦେଇଥିଲେ, 1 ଲକ୍ଷ ଟଙ୍କା ଦେଇକି। ସେ ସୁପାରିର ପରିଣାମ ସ୍ୱରୂପରେ ଅନ୍ୟ ତିନି ଆକ୍ୟୁଜ୍ ଯୋଉ ଅଛନ୍ତି, ରାହୁଲ ପାଣିଗ୍ରାହୀ, ସୋମ ପୁଞ୍ଜି और ଚନ୍ଦ୍ର ପ୍ରଧାନ, ସେମାନେ ସେ ଡିଜିଜ୍ଡକୁ ମାରିଛନ୍ତି। ସୁପାରି ଦେଇକିରି ଭାଇକେ ହତ୍ୟା କଲା ଭାଇ, ଆର୍ ଭାଇ ହେଇଗଲା ଭଗାରୀ। ଆର୍ 4 ଦିନ ଭିତରେ ଚାରି ଜଣକେ ଗିରଫ କରିକିରି କୋର୍ଟ ଚାଲାଣ କରିଛେ ପୋଲିସ। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ଆଜ୍ ସୁନ୍ଦରଗଡ଼ ବନ୍ଦ। ସୁନ୍ଦରଗଡ଼ ଏନ୍ଟିପିସି ମେଡିକାଲ କଲେଜନେ ରାଜ୍ୟର 2 ନମ୍ବର ଏମ୍ସ ଦାବି କରି ବନ୍ଦ ଡାକରା ଦିଆ ହେଇଛେ। ଇନେକରି ବାର ବାର ଦାବି ହେଇ ଆସୁଥିଲେ ଭିଲ୍ ଏମ୍ସ ଖୁଲବାର ନେଇକରି କେନ୍ସି ପଦକ୍ଷେପ ନିଆ ନାଇଁ ଯିବାର, ଯାହାକେ ବିରୋଧ କରି ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଆନ୍ଦୋଳନକେ ଉତରିଛନ୍। ମଞ୍ଚ ତରଫୁ ସବୁ ଅନୁଷ୍ଠାନ ସଂଘ ମିଶିକରି 12 ଘଣ୍ଟା ବନ୍ଦ ପାଳନ କରିଛନ୍। ବନ୍ଦ ଲାଗି ସବୁ ଦୁକାନ ବଜାର ବନ୍ଦ ଥିଲା ବେଲକେ ଯିବାର ଆଇବାର ଠପ୍ ହେଇଛେ। ସ୍କୁଲ କଲେଜ ସାଙ୍ଗେ ଅଲଗା ଅନୁଷ୍ଠାନ ଭିଲ୍ ବନ୍ଦ ରହିଛେ। ଆଜିର ବନ୍ଦକେ ସୁନ୍ଦରଗଡ଼ର ଲୁକେ ଭିଲ୍ ସମର୍ଥନ କରିଛନ୍। ଲୋକଙ୍କର ଭାବାବେଗ ସାଙ୍ଗରେ ଜଡ଼ିତ ହେଇଛି ଏମ୍ସଟା। ତେଣୁ ଆମେ ରାଜ୍ୟ ସରକାରକୁ, କେନ୍ଦ୍ର ସରକାରକୁ ନିବେଦନ କରିବୁ ଯେ ୟା ଉପରେ ପୁନର୍ବିଚାର କରାଯାଉ, ଆଉ ଥରେ ସ୍ଥିତି ଅନୁଧ୍ୟାନ କରାଯାଉ। ଯେହେତୁ ଆମର ପ୍ରଶାସନ କହିଛି ଯେ ଯାହା ଏଠି ଦରକାର ଭିତ୍ତିଭୂମି ପାଇଁ, ଆମେ ଜମି ଯେତିକି 200 ଏକର ଲାଗିବ ଆମେ ଦେବୁ। ଡିଏମ୍ଏଫ୍ର ଅଭାବ ନେଇ, ଡିଏମ୍ଏଫ୍ରେ ପଇସାର ଅଭାବ ନେଇ, ଖଣିଜ ପ୍ରତିଷ୍ଠାନର ପଇସାର ଅଭାବ ନେଇ, ତେଣୁ ଏଠି ପଇସାର ଅଭାବ ନେଇ। ତେଣୁ ଆମେ ଆଉ ଥରେ କେନ୍ଦ୍ର ସରକାରକୁ, ରାଜ୍ୟ ସରକାରକୁ କହିବୁ ଯେ ଆପଣ ନିଶ୍ଚିତ ଭାବରେ ୟା ଉପରେ ପୁନର୍ବିଚାର କରନ୍ତୁ। ସରକାରଙ୍କୁ ବାରମ୍ବାର ରିକ୍ୱେଷ୍ଟ କଲା ପରେ ବି ଏମାନେ ସୁନ୍ଦରଗଡ଼ ପ୍ରତି କିମ୍ବା ପଶ୍ଚିମ ଓଡ଼ିଶା ପ୍ରତି ସବୁବେଲେ ବୈମାତୃକ ଭାବ ପୋଷଣ କରିକିରି ଆସିଛନ୍। କିନ୍ତୁ ଇ ସବୁ ପ୍ରକାର ବୈମାତୃକ ଭାବ ଆଉ ବିଲକୁଲ ନାଇଁ ଚଲେ। ଯଦି ଝାରସୁଗୁଡ଼ା ଜିଲ୍ଲା ପରିଷଦ କାର୍ଯ୍ୟାଲୟନେ ଏନ୍ଏଲ୍ସି ପାୱାର ପ୍ଲାଣ୍ଟ ତଲବିରାକେ ନେଇକରି ଆରପିଡିଏସି ମିଟିଂ ହେଇଛେ। ଏନ୍ଏଲ୍ସି କାରଖାନା ଦ୍ୱାରା ପ୍ରଭାବିତ ହେଉଥିବା ଲୋକକୁ କେନ୍ତାକରି ଭରନା ଦିଆଯିବା, ତାର ସାଙ୍ଗେ ଭିନ୍ ଭିନ୍ ପଦକ୍ଷେପ ନିଆଯିବା, ସେ ନେଇକରି କଥା ହେଇଥିଲେ। ମିଟିଂରେ ସ୍ୱାସ୍ଥ୍ୟ ମନ୍ତ୍ରୀ ନବ ଦାସ, ବରଗଡ଼ ଏମ୍ପି ସୁରେଶ ପୂଜାରୀ, ରେଙ୍ଗାଲି ଏମ୍ଏଲ୍ଏ ନାଉରୀ ନାୟକ, ଉତ୍ତରାଞ୍ଚଳ RDC, Jharsuguda collector, SP, Sambalpur SP, NLC କମ୍ପାନୀର କର୍ମଚାରୀ ଆର୍ ଗାଁ ଲୋକ ଭିଲ୍ ସାମିଲ ହେଇଥିଲେ। ଆଜି ଆରପିଡିସି ମିଟିଂ ଥିଲା। ସମସ୍ତ ଏଥିରେ ମେମ୍ବର ଅଫ୍ ପାର୍ଲାମେଣ୍ଟ, ରେଙ୍ଗାଲି ଏମ୍ଏଲ୍ଏ, ସମ୍ବଲପୁର ଏମ୍ପିଙ୍କ ରିପ୍ରେଜେଣ୍ଟେଟିଭ୍ ଥିଲେ। ଏଇଠି ଆଲୋଚନା ହେଲା। ଆମର ଡିମାଣ୍ଡ ହେଉଛି ଲୋକେ ଯେତିକି ବେଶୀ ପଇସା ପାଇପାରିବେ, ତାର ବ୍ୟବସ୍ଥା କରାଯାଉ। ଏକ୍ସଗ୍ରେସିଆ ବ୍ୟବସ୍ଥା କରିବା ପାଇଁ ମୁଁ ଦାବି କରିଥିଲି ଏବଂ ତା ସହିତ ଲୋକମାନେ ଯଦି ଚାହିଁବେ ଜମି ଦିଅନ୍ତୁ, ଯଦି ନ ଚାହିଁବେ କାହାକୁ ଜବରଦସ୍ତ କରାଯିବ ନାହିଁ। ବ୍ୟାପକ ଚିନ୍ତା ହେଇଛି। ଆଧୁନିକ କମ୍ପେନସେସନ୍ ପ୍ୟାକେଜ୍ ବାବଦରେ ଆମେ ଚିନ୍ତା କରିଛୁ ଏବଂ ତାକୁ ପଛରେ ଲାଗିବୁ ଆମେ ଏବଂ ପ୍ରୟାସ କରିବୁ। ବାସଚ୍ୟୁତ ହେବାର ଯେଉଁ କଷ୍ଟ ଏବଂ ଯନ୍ତ୍ରଣା, ସେ ଯନ୍ତ୍ରଣା ଯେମିତି କମ୍ ହେବ ଏବଂ ଲୋକ, ବିସ୍ଥାପିତ ଲୋକ ଅଧିକ ଉପକୃତ ହେବେ, ତା ବାବଦରେ ସମ୍ପୂର୍ଣ୍ଣ ପ୍ରୟାସ କରାଯିବ। ଦେଖନ୍ତୁ, ମୁଁ ତ ସନ୍ଦେହରେ ଅଛି। କାରଣ ସନ୍ଦେହ ଏଥିପାଇଁ ଯେ ଆମ ଯେଉଁ ତଲାବିରା 2, 3 ପାଇଁ ଯାହା ଯାହା ହେଇଥିଲା, ଆଜି ପର୍ଯ୍ୟନ୍ତ ହେଇପାରିନି। ଆଜି ଦେଖନ୍ତୁ, ସେଠି ବି କହିଥିଲେ, ଏବେ କଥା ଉଠିଲା, 6 ଲକ୍ଷ ଟଙ୍କା ଦେବୁ, ଯେଉଁମାନେ ଭୂମିହୀନ, ବାସହୀନ କିମ୍ବା ଯେଉଁମାନଙ୍କର ଭୂମି ନାହିଁ, ତାଙ୍କୁ ଦେବୁ। କିନ୍ତୁ କ'ଣ ନିୟମ ରଖିଥିଲେ? 6 ଲକ୍ଷ ଦେବୁ ତ ତୁ ଆଗ ଘର ଛାଡ଼, ତାପରେ 6 ଲକ୍ଷ ଦେବୁ। ତ ସେ ନା ଘର ଛାଡ଼ିବ ନାହିଁ, କାରଣ ଆଉ ଗୋଟେ ଏଷ୍ଟାବ୍ଲିଶମେଣ୍ଟ ସେ କରିପାରିଲେ ତ ଛାଡ଼ିବ କୋଉ ଘରେ। ଆମର ପୂର୍ବ ଆରପିଡିସି, ସେକେଣ୍ଡ ଆରପିଡିସି ହେଇଥିଲା, ସେ ତାର କମ୍ପ୍ଲାଏନ୍ସ ବିଷୟରେ ଆଲୋଚନା ହେଲା। ପ୍ଲସ୍ ଏ ବିଷୟରେ ଲୋକମାନଙ୍କର କ'ଣ ରିକ୍ୱାରମେଣ୍ଟ ଅଛି, ଆମର କ'ଣ, ଆମ ଅଫିସରମାନେ କ'ଣ ଚାହୁଁଛନ୍ତି, ତା ଛଡ଼ା ଆମର ଯେଉଁ ଲୋକପ୍ରତିନିଧିମାନେ, ଆମର ମାନ୍ୟବର ମନ୍ତ୍ରୀ, ମାନ୍ୟବର ସାଂସଦ, ମାନ୍ୟବର ଏମ୍ଏଲ୍ଏ, ସେମାନେ କ'ଣ ଚାହୁଁଛନ୍ତି, ସମସ୍ତ ବିଷୟରେ ପୁଙ୍ଖାନୁପୁଙ୍ଖ ଆଲୋଚନା ହେଲା। ସେ ବିଷୟରେ ବିଧିବଦ୍ଧ ନିଷ୍ପତ୍ତି ନିଆହେଲା।